पानी पर सब मु ए बड़ा नुआ बोतल पके जीवो से पटे जुआर है ना पके दी पड़े इन केते माछ ओई गोल्ला मो माछ पूरा डेंग पळेले केते ओ ता भीतर आउरी अछि ओटे भारी पळाउ जने माछ देखुछु जुआर हेला लोक गाड़ी खरा हेले लो बो भी कालिया गुड़र पर डब्बा फूल बोतल से एठी जो पता हां से नेला मु देखिनी बड़ बोतल गली पला तळ माछ दीटा बड़ डबार पुरो ओ इठी दीटा बड़ी से फूलटा कोला देही और ये जरी पुरे यार जरी फुरन को मेथि उंडा आनछो देन केते माछ तो हाय हेलो नमस्कार भाई ना कोड़ी जाऊ बाछा धरी चल चल बीरी हमर फळ आसु आजे बीरी होते लिजा माछ धरियो काले केते माछ खाली बोने गला हैं ओय पट माछ धरार टेक्निक देला कि डबा टेक्निक हां आगे काली हाउडे हाटो फुर देखि गेछि हाटो से पोलो पाखर जो नई नई से जे बोतल बसे कि धरि कि देखिले सब पोलो बुढ़ा देखि गेछि से बुढ़ा आगे पकड़ी तापर हम टुकुना पकड़ला तीरस्ता बस मु आउ मते कहती मु हला ता भेद पाइ नथि पाइली किनती आमे सब पकड़ी आरो वर्ष पानी सुखी गला पकड़ी पानी कुंभीर आस्ते कोन न के हां ये चल नहीं से जो टोकर जो आई जहले जो दूर पर फोड़ बन बो से जो टोकर हम दाना पके तो सर माछ ओ से कोइला खटाड़ा काली खटाड़ा पूरा देखि सब ओडिबो यार ये नहीं कुंभीर आछे बो आने काली जो ताको माछ ने नथिले से कहले तुम बोतल काली पूरा उडियो सब माछ रे होय माछ देख पड़े हे जा हेदी पुना आने यार ये का बोतल हला हे जा माछ के पड़छ दे আমি ঝোড়া পকো না দেখা যাଉଛି মাছ আইছো দানা আনি দানা গড়াই দে তো উপর মে गोला मु पानी भरे बुढ़ा तो हम जगह नहीं पके दे हारी छट गिरी तो ससुर मो पाखरी सिखिला हां ताको बो कोइला ना सिए ताकर धरि कि आर वर्ष ताको पानी थिला हमर पानी सिखि जाय देखुनु मधिया ऊंचा ओ माटी देखाउ छै एते पाखु के याडे ये करके रि पके देबो तिमी जा थाउ ना हो मैं जे करी मले खाड़ खुड़ करी हे खाड़ जड़ी कर नहीं सब ठीक ठाक कोन कुछ छड़ा छड़ी करी की हल्ले कोन हां लोक सिखि जे देखि ले देखले कोन ये कौन ये सब बताने वाला कथा सिखिए ना अपनी
ନା ଯୋ ପକେଇଲା ବାଡ଼ି ଆଣ ନା ନା ମୁଁ ନଗି ଆଣିଛି ବାଡ଼ି ନାହିଁ ବାଡ଼ି କ'ଣ ଆଉ ରସି ବନ୍ଧା ହେବ ରସି ସେଇଥିରେ ପାଇବନି ଲିଜା ଦେଖାନି ତୁ କ'ଣ କରୁଛୁ ଦାନା ନା ନା ଦାନା ଦାନା ଖାଲି ପାଣି ପକେଇ ବସେଇଦେବୁ ପଇଲା କଳମ ଶାଗ ହେଇଛି ହଁ ଧାନ କହିଛି ବୋଉ ମୋର ଟିକେ ପକେଇ ଦେ ପକଉନି ସେମିତି ନା ସିଏ ପକେଇ ଭସେଇ ଦେ ଭସେଇ ଦେ ପୋଛି ଦେଲି ତାଙ୍କ ଗାଁ ଲୋକ ପକଉନାହାନ୍ତି ପାଣି ଜୁଆର କମି ଯାଇଛି ଗୁଡ଼ାର ମାଛ ମୁଡ଼ି গৈଛି ମାଛ ଇଏ ଗୋଟା କାର ପଶି ସାରିଲାଣି ଏଇଟା ମୋର ବା ଆସି ଉଠେଇବ କେତେବେଳେ ଆସିକି ଆମର ଜାଗାରେ ଭାରି ବୁଢ଼ା ଗାଣ୍ଡରେ ଟିକେ ଏଇଟା ଆମେ ପକେଇବୁ ଆମକୁ କାଲି ଏଇଠି ପକେଇଥିଲା ବାଡ଼ି ପକେଇଛ ଭାଇ मोर जगह बुझाएंगे ଜାଗା ସବୁ शीघ्र जाओ शीघ्र ବୁକ୍ କରିଦେଇଛ ନା କ'ଣ मोर किसी କଥା नहीं तू शीघ्र जा मो जाने କହୁଥିଲେ ଆଉ ଦୁଇ ତିନି ଜଣ ପାଣି ହେଇଯିବ ଆଉ ଟିକେ ନେଇବି ପାଣି ओ मो बाड़ी ना मो बाड़ी छोटो बोतल रख दे ବଡ଼ ବୋତଲ ଆଣିନ ଏକାଥରକୁ 5 କିଲୋ ପକା ଆମେ ନେଇନୁ ତମ ଚାନ୍ଦ ଆମେ ନେଇନୁ ତାକୁ ଗାଧରେ ଆଣିଛନ୍ତି ତୁ ପକାଳି ଅଧିକା ବୋତଲ ପକେଇବୁ ନା
तुम ना से मोर मोर तू पके ली मुझे तेल हम ଆଉ ଗୋଟେ ତାଙ୍କର ସେପଟେ ଇଏ ଖାର ଆମର ହଁ ତମର ଆରେ ହଁ ସେଇପଟେ ପଇଛି ମାଛ ଦେଖୁଛୁ କେତେ ମାଛ ରାତିରେ ପକେଇକି ପକାଉ ଆରେ ରାତି ତ ଭିତରେ ନୁହଁ ନା ପାଖରେ କେତେ ମାଛ ଏଇ ଯାକୁ ଆଣିକି ବସେଇଥିଲି ବହୁତ ମାଛ ପଡ଼ିବ ବାଇନ ଧଇଲା ମଝିକି ପବାରି ଦେଲା ସବୁ ପବାରି ମାଛ କେତେ ନାହିଁ ଦଳ ପୁରା ପ୍ରବଳ ହେଇଗଲାଣି ନଈରେ ଦଳ ପ୍ରବଳ ହେଇଗଲାଣି ନଈଆ 2-3 ବର୍ଷ ତଳରେ ଖୋଳା ହେଇଥିଲା ମାଟି ଗୁଡ଼ା ପଡ଼ିଛି ଦଳ ତଳ ଦେଖିନି କେତିକି ମାଛ ଗଟପଟା ସବୁ ବସେଇଥିଲି ଯାଉଛି କେତେ ମାଛ ଦେଖୁଛୁ ତାଙ୍କର ଦେହରେ ପଶିବ ସବୁ ଆମେ ଦାନ ପୁରେଇଲୁ ସବୁ ତାଙ୍କର ପଶିବ ମୁଁ ଆଉ ଗୋଟେ ଇଏ ଥୋଇଦେବି नहीं ଏଇ ଗୋଟେ ହୋଟେଲରେ ପଡ଼ିଛି ହଁ ସେଇଥିରେ ହିଁ ପଡ଼ିଛି ଆଉ ଗୋଟେ पानी डाल दे पानी डाल दे पानी पुणी आगे पशिव ना आ पानी ता पानी पशिव बार अच्छा ये कौन है आगे भाई
ମାଛ ଆଣିବାକୁ ତ ଜାଗା ଆଣିନି କିଛି ହଁ ନବନି ଗୋଟେ ପଲିଥିନ୍ ଫଲିଥିନ୍ ଆଣିନି ନା ସେ ଇଆଡ଼େ ରଖୁନି ମାଛ ପୁଣି ଡେଇଁ ପଳେଇବ ଲିଜା ତମର କେତେ ପଡ଼ିଛି ହୁଁ ଆମର ଫୁଲ କାହିଁ ଏତେ ଡବା ନାହିଁ ମାଜା ବୋତଲ ଫୁଲ ଥିଲେ କ'ଣ ଦେଖାନ ତୋ ମାଛ ଖାତେ ତୁ ଆମ ବୋତଲ କାହିଁ ଦେଖୁଛୁ କିଏ ତମ ବୋତଲ ଦେଲା କିଏ ତ ଦେଖୁନି କାହିଁ ଆମ ବୋତଲ ନାହିଁ ତମ ବୋତଲ ସେଠି ଗୋଟେ ବଲଛି ସେଠି ଗୋଟେ ବଲଛି ସେଠି ଗୋଟେ ବଲଛି କାହିଁ ତିନିଟା ତ ନାହିଁ ମାଛ ତିନିଟାରେ ଅଛି ଦେହ ଏତେ ଭଲ ନାହିଁ ଦେହ ଏତେ ଆମ ଇଏ ଆସିକିରି ସବୁ ଓଜାଡ଼ି ଉଜାଡ଼ି ନେଇଗଲାଣି ଆଉ ହଜାର ନେଇଗଲା କାଳିଆ ବୁଢ଼ା ଆସି ମୋ କତିରେ ବସିଥିଲା ଆଉ ଏତିକି ମାଛ କ'ଣ ପକେଇ ଦେଇ ଯାଉନ ଆଉ ଥରେ ଆସିବ ଗାଧୁଆବେଳଟା ହେଇଥାନ୍ତା ରୋଷେଇ ଏଇ ଯୋଉ ପଡ଼ିବ ନା ଏଇଥିରେ ବେଶୀ ପଡ଼ିବ देख मोर केती तोड़ देनी डब्बा फुल के देख इंदे टाण के आनी की तुझे माछ दे दे हमर कर दियो जा दे घंटा आनी से डबा देखे या अच्छी डब्बा ऊपर देखो आनी के गोंडाई खंड पड़ी बागी गाणी माछ न बारी बहुत माछ चारि पिटी खेल ला आकु पुरै छरे माछ गळी पइला बु ए माछ माछ को फ्रॉड करके भल कर धरछ न इरे बोरी बड़ जगह करी गोटे कोन पक्से करी योर गोटे दुईटा माछ के डेंग लेकर घुस के ली जा हम माजा बोतलटा नलसु तो माछ बोतल सेठी अछि तू सेठी नै के जेबू तू सेठी देश बाल्टी दिने पानी पुरै से पानी के सको भीतर पुरै नन दाना इडला मु तो दाना पकेले से तेल मु से पानी पर सब मु ए बडा नुआ बोतल पके जेबू से पटे जुआर है ना पके दे पड़े केते माछ ओई गोल्ला मो माछ पूरा डेंग पळेले केते ओई ता भीतर आउरी अछि ओटे भारी पळाउ जने माछ देखुछु जुआर हेला लोक से गाडी खरा हेले लो बो भी कालिया बुढ़र पर डब्बा फूल बोतल से एठी जो पका हां से नेला मु देखिनी बड़ बोतल गली पइला तळ माछ दीटा बड़ डबार पर ओ इठी दीटा बड़ी से फूलटा पइला देही जाऊ ये जरी पुरे यार जरिए पुरन को मेथुन रांचो देन केते माछ कर ओ गली पइला दीटा माछ जरी नहीं आइले भलो नु एथर का आनी आ हां केते बोतल में नहीं ना बोतल पके मोर गोटे फूल फुटी आइछि मोर फल लगा तो बड़ी हैं ऑयल हां कोडी सही अभी फकी आन के ना नगे आनी तो हां बा गया तू आड़ पड़े पाई नुक देनु पके दो से पेल से बाड़ी भाकर दे पेल दोन से बाड़ी रे मु से बाड़ी रे पेल दे नल धीरे धीरे बहु खसरी हो गड़ो मुख पत्ती देउछ ओ बोतल नहीं चले पानी का दे हम से जो मछिया बोतल कहीं पड़ी तो
କହୁଛୁ ଅଟା ଗୁଳା ତ ଛଡ଼ି ପକଉନୁ ଅଟା ଗୁଳା ଛଡ଼ି ପକେଇଲେ କ'ଣ ସେ କଣ୍ଟା ଦେବୁ ଅଟା ଏମିତି ଜୁଆର କାମ କରିକିରି ତା ଦେହରେ ନଗେଇକିରି ଦେବୁ ବଡ଼ ମାଛ ବଡ଼ି ବଡ଼ କଉ କଉ ଚିଙ୍ଗୁଡ଼ି ନଈ ଭିତରେ ଦେଖାଉଛ ଦେଖାଉଛ ନଈ ତଳ ପଡ଼ିନି ପାଣି ଅଛି ବେଳକୁ ଏଇଟା ପଇଲା 10ଟା 11ଟା 12ଟା ବେଳକୁ ଜୁଆର ହେଉଛି ନା କ'ଣ 12ଟା ବେଳକୁ ଦେଖିବୁ ମାଛ ଏଇ ଖରା ଫୁଟିଲେ ହବ ମୋ ଟିକେ ବୋତଲ କାଠେ ମୋ ଅଧା ବୋତଲ କ'ଣ କଲି ଫୁଲ କଲିନି ପାଖରେ ପକା ମୁଁ ଅଛି ପଡ଼େ ମୋର ତୋର ପଡ଼ିଛି ହଁ ମୋର ଅଳ୍ପ ମୋର ବୋତଲ ପାଖରେ ସମସ୍ତେ ଅଛନ୍ତି ତମ ବୋତଲ କେହି ନାହାନ୍ତି ଆସନି ଦେଖିବା ଆସନି ବୋତଲ କେତେ ମାଛ ପଡ଼ିନା ଭିତରୁ ଯାଇନି ପାଖ ଦେଖୁନି ମାଛ ଜୁଆର ଜଳ ପାଖରେ ବୋତଲ ଯାଆନ୍ତି ତା ବୋତଲ କ'ଣ ଫୁଲି ତୁ କାଲି ପକେଇ ଯାଇଥିଲୁ କାଲି ପକେଇ ଯାଇଥିଲି ହଁ ତୁ କାଲି ପକେଇ ଯାଇଥିଲୁ ହଁ ତା ମନେ ପଶି ଯାଉଥିଲା ଏ ତଥାପି ଆଣୁ ନା ଖାଉଛ ମା ଆଣୁ କହିବ ସିଏ ନା ମୋତେ କାଲି କହିଲେ ତମ ବୋତଲ ସକାଳେ ଏଇଠି ପକେଇବାକୁ ଏଇଠି ତୁ ଆଣୁ ମୁଁ ସେଇଠି ପକେଇଛି କେତେ ପଇଲାଣି ପୁଣି ଦିଲ ପଡ଼ିନି ବେ ଯାଏ ଓ ତୁ ଯାଉଛୁ କାହିଁ ତା ପାଖକୁ ସବୁ ପଳେଇ ଗଲେ ଦେଖିନି ଯାଇଥାନ୍ତି କେତେ ମାଛ ଦେଖେ ଏଇଠି ସେ ଏଇଠି ଆଣି ଆମର ପକେଇଦେବା ମୋ ପାଖରେ କାହିଁ ପକଉଛୁ ତୁ ଏଇଠି ମାଛ ପଡ଼ିକି ମରିଗଲାଣି ନା କ'ଣ ତା ଭିତରେ ସେ ମାଛ ଖାଇକି ତ ପଳେଇବେ ଭାଇ ବଡ଼ ମାଛ ବଡ଼ କ'ଣ ମୋର ପକାନ ଆଜିକୁ ଖାଇଦେବି ଯିବି ଦୁଇଟା ଜାଗାରେ ଭଲ ନା ବହୁତ ମୋ ପାଖରେ ତୁ ଇଆଡ଼ୁ ପକଉନୁ ଇଠି ଏଇ ମାଛ ଅଛି ସେଇଠିକି ନଡ଼ିଆ ଯୋଉଠି ଭାସି ପଳେଇଲା ସେଇଠି ପକଉନୁ ସେ ତଳ ବାହାରେ ଦେଖିନି କେତେ ମାଛ ତୁ ଖାଲି ମୋର ଦୁଇଟା ଜାଗାରେ ଖାଉ କି ତୋର ବେଶୀ ପଶିବ ଭାରି ତ ମୁଁ ପଳେଇବି ମୋ ଜାଗାରେ ତୁ ବସେ ବାହାର କର ଓ ନା ହବ ମୁଁ ପକେଇଛି ମୁଁ ଆଜି ଆସି ପକେଇଦେଲି ନା ମୋ ମାଛ ବେଶୀ ଯୋଉଠି ମୁଁ ସାଇଡ୍ ପକେଇନି ସେଇଠି ପକେଇଲେ ଆମର ସେଠି ପଡ଼ିଛି ତୁ ଉଠେଇବୁ ଯଦି କେତେ ଖାଇବୁ ତୁ ମୋର ଲାଗିଲା ମୁଁ ତୋର ଆମର ଆସିବା ପଛକୁ ଏଇ ପଟେ ମାଛ ହେଉଛି ତ ଛାଡ଼ୁଛି ମାଛ ପଳେଇ ମାଲ ଆଗୁରା ମାରୁନଥିଲେ ମାଲ ଆଉ ମାରୁନଥିଲା କାଚ ବା କାଚ ସବୁ ପକଉଛନ୍ତି ସବୁ ଆ ଭିତରେ ସବୁ କାଚ କମ ପକଉଛନ୍ତି ଏଇ କାଚ ଶିଶି ରସି ବାନ୍ଧଉନୁ ରସି ବାନ୍ଧି ହଁ ମୁଁ କହୁଛି ନଦିଆ ମୁଁ ଫୁଲ ତୋଳା ହେଉଛି ଫୁଲ ତୋଳା ହେଉଛି ଖାଇ କହୁଛି ଖାଲି ତା ଦେହରେ ପଶୁନାହାନ୍ତି ମାଛ ପଡ଼ିନି ଓଲଟା ପଡ଼ି ବଢ଼ିଗଲା 2 ଘଣ୍ଟା ମୁଁ ତ ଆଉ ଟିକେ ପୂର୍ବରୁ ଆଇଲି 8ଟା 48 ଘଣ୍ଟା ହେଇଗଲା ମୁଁ ଆଇଲି 8ଟା ହଁ 10ଟା କାହିଁ ଛୋଟ ବହୁତ ଷଣ୍ଢ ଆଜି ତ ମାଛ ଖାଇବ Rudra. Hey, Rudra.
କାଇଁ ଡାକୁନି ସାଙ୍ଗେ କହିଲେ ନ ପାଉଛି ଦେଖୁନ